ܡܢ ܦܥܠܝܬ̈ܐ ܕܦܝܫ ܠܗܝ ܡܘܪܝܙܐ ܡܢ ܓܒ ܫܒܟܐ ܓܠܪܝ، ܝܠܗ ܒܝܬ ܓܠܚܐ ܦܪܨܘܦܝܐ ܫܒܝܥܝܐ ܕܐܡܢܐ صالح النجار، ܬܚܘܬ ܫܡܐ ܕذاكرة بلون القهوة. ܟܕ ܫܡܐ ܕܐܗܐ ܒܝܬ ܓܠܚܐ ܡܚܙܘܝܐ ܝܠܗ ܢܣܝܘܢܐ ܚܙܘܝܐ ܒܘܬ ܡܚܢܝܬܐ ܘܥܝܕ̈ܐ ܝܘܡܝ̈ܐ ܐܣܝܪ̈ܐ ܒܡܪܕܘܬܐ ܕܩܗܘܐ، ܓܘ ܚܕ ܚܙܘܐ ܐܡܢܝܐ ܕܪܝܐ. ܘܐܗܐ ܒܝܬ ܓܠܚܐ ܝܠܗ ܣܗܡܐ ܡܢ ܚܘܦܛܐ ܠܓܠܪܝ ܠܣܢܕܬܐ ܕܐܡܢ̈ܐ ܘܡܩܪܒܬܐ ܕܢܣܝܘܢܐ ܐܡܢܝܐ ܘܪܢܝܝܐ ܒܚܕ ܥܕܢܐ. حاليا معرضي المقام على جاليري شواكة. ܗܕܝܐ ܒܝܬ ܓܠܚܝ ܥܒܝܕܐ ܝܠܗ ܓܘ ܓܠܪܝ ܕܫܒܟܐ ܒܡܢܨܘܪ. ܒܝܬ ܓܠܚܝ ܝܠܗ ܬܚܘܬ ܫܡܐ ܕܥܘܗܕܢܐ ܒܓܘܢܐ ܕܩܗܘܐ. ܦܠܚ ܠܝ ܠܐܗܐ ܟܢܘܫܬܐ ܒܐܘܪܚܐ ܕܟܘܦ ܘܪܩܝܐ ܥܡ ܩܗܘܐ. ܘܐܝܟ ܕܟܠܢ ܝܕܥܚ، ܒܪܢܫܐ ܒܣܡܐ ܠܗ ܚܙܐ ܓܘ ܟܘܦܐ ܡܢ ܒܬܪ ܕܦܪܩ ܡܢ ܫܬܝܐ ܩܗܘܐ، ܩܕ ܚܙܐ ܡܐ ܦܨܠ̈ܐ ܦܝܫ ܠܗܝ ܡܛܘܪܣܐ. ܗܝܓܗ ܐܢܐ ܩܡ ܫܩܠܢ ܠܗܝ ܐܢܝ ܦܨܠ̈ܐ، ܩܡ ܥܒܕܢ ܠܗܝ ܐܡܢܐ. ܠܗܕܟܐ ܡܨܚ ܐܡܪܚ ܕܡܫܘܚܠܦ ܠܝ ܠܩܗܘܐ ܕܝܠܗ ܡܢܕܝ ܥܡܡܝܐ ܠܡܢܕܝ ܐܡܢܝܐ. اليوم بدنا نقدم فد تجربة مميزة لفنان من كردستان. ܐܕܝܘܡ ܡܩܪܘܒܐ ܝܘܚ ܚܕ ܢܣܝܢܐ ܪܒܐ ܦܪܝܫܐ ܕܚܕ ܐܡܢܐ ܡܢ ܐܩܠܝܡܐ ܕܟܘܪܕܣܬܢ، ܐܡܢܐ صالح النجار. ܗܘ ܕܗܠܒܬ ܝܠܗ ܪܒܐ ܝܕܝܥܐ. ܐܝܢܐ ܐܕܝܘܡ ܡܩܪܘܒܐ ܝܠܗ ܚܕ ܢܣܝܢܐ ܪܒܐ ܦܪܝܫܐ، ܗܘ ܕܝܠܗ ܡܫܚܠܘܦܐ ܩܗܘܐ ܠܦܘܠܚܢܐ ܐܡܢܝܐ. وصالح النجار فنان تعبيري. صالح النجار ܝܠܗ ܚܕ ܐܡܢܐ ܡܥܒܪܢܘܬܢܝܐ ܘܟܐ ܡܬܒܥܢܗ ܡܢ ܓܠܕܐ، ܘܟܠ ܥܕܢܐ ܟܐ ܡܩܪܒ ܦܘܠܚܢܐ ܦܪܝܫܐ ܘܚܕܬܐ، ܟܕ ܡܐܢ̈ܐ ܕܪܫܡܐ ܘܐܘܪ̈ܚܬܐ ܟܠܝܗܝ ܟܐ ܡܫܚܠܦܝ. ܘܗܠܒܬ ܐܗܐ ܠܐ ܝܠܗ ܓܗܐ ܩܕܡܝܬܐ ܕܡܫܚܠܘܦܐ ܝܠܗ ܠܡܢܕܝܢ̈ܐ ܥܝܕܝ̈ܐ ܕܦܝܫܝ ܡܘܦܠܚܐ ܝܘܡܐܝܬ ܠܚܕ ܦܘܠܚܢܐ ܐܡܢܝܐ. ܘܐܗܐ ܒܣܝܩܘܡܐ ܕ23 ܢܝܣܢ 2026، ܓܘ ܦܢܝܬܐ ܕܐܠܡܢܨܘܪ، ܘܒܢܝܫܐ ܕܡܟܦܫܬܐ ܕܟܢܫܐ ܝܨܝܦܐ ܒܐܡܢܐ ܡܢ ܡܒܚܢܢ̈ܐ ܘܐܡܢ̈ܐ ܘܝܨܝܦ̈ܐ ܒܫܘܦܪܐ ܚܙܘܝܐ، ܘܐܗܐ ܡܥܙܙ ܡܢ ܕܘܪܫܐ ܘܫܩܠ ܝܗܒܐ ܒܘܬ ܐܡܢܐ ܓܠܝܚܐ. ܫܒܟܐ ܓܠܪܝ ܝܠܗ ܚܕ ܡܫܛܚܐ ܐܡܢܝܐ ܢܝܫܗ ܡܩܪܒܬܐ ܕܓܠܚ̈ܐ ܦܪ̈ܝܫܐ ܘܡܚܕܘܪܐ ܕܒܪܝܘܬܐ ܘܕܘܪܫܐ ܡܪܕܘܬܢܝܐ ܕܪܝܐ. ܝܠܗ ܦܘܪܣܬ ܩܐ ܦܪܡܝܬܐ ܕܚܙܘܐ ܕܐܡܢܐ ܘܢܣܝܘܢܗ ܐܡܢܝܐ. ܡܪܝܡ ܐܫܘܪ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.